ଜନ୍ମଭୂମିଶ୍ଚ ସ୍ୱର୍ଗାଦପି ଗରୀୟସୀ। ଏ ନନୀ, ଜନନୀ ଜନ୍ମଭୂମିଶ୍ଚ ସ୍ୱର୍ଗାଦପି ଗରୀୟସୀ। ସର୍ବସେବା ସର୍ବଶାସ୍ତ୍ର ସର୍ବଶ୍ରେଷ୍ଠା ସୁଗୀୟସୀ। ସତେ ରେ। ଏ ନନୀ, ସର୍ବପ୍ରଥମ ଅଛନ୍ତି ଜନନୀ। ତାରପରେ ଯାଇକରି ଜନ୍ମଭୂମି। ତାପରେ ଯାଇକରି ଜନ୍ମଭୂମି। ସତେ ନା? ଏ ନନୀ, ଜନନୀ ଏବଂ ଜନ୍ମଭୂମି ସନ୍ତୁଷ୍ଟ ହୋଇଥିବା ଦ୍ୱାରା ସର୍ବଦେବା ଦେବୀ ଶାନ୍ତି ହୋଇଥାନ୍ତି। ସର୍ବଦେବା ଦେବୀ ଶାନ୍ତି ହୋଇଥାନ୍ତି। ହଁ। ଯେନ୍ତା କଥାରେ କହେସନ୍। କାଁ ବୋଲସନ୍? ମନ୍ ଜାନସି ବାପ୍। ଆରେ ମନ୍ ଜାନସି ବାପ୍। ଆର୍ ବି କଥାରେ କହେସନ୍। ଫେର୍ କାଁ ବୋଲସନ୍? କାଁ ବୋଲସନ୍? କାଁ ବୋଲସନ୍? ମାର ମମତା ପଣତ ଛାଇ। ଆରେ ସୁଖ ଦୁଃଖ ଦୁନିଆର ଆସରା ସେହି। ତେଣୁକରି ଆମେ, ହଁ, ସେ ମା ଜଗତ ଜନନୀ, ହଁ, ସେ ମା ମହିଷାମର୍ଦ୍ଦିନୀ, ହଁ, ସେ ମା ସିଂହବାହିନୀ, ହଁ, ସେ ମା ଭୁଆସେନ ଦେବୀଙ୍କର ଚରଣାରବିନ୍ଦରେ ନତମସ୍ତକ ହୋଇକରି ଆମେ ଆମର ଗନ୍ତବ୍ୟ ପଥରେ ଆଗେଇ ଯିମା। ଆଗେଇ ଯିମା। ହଏ, ହଏ। ହେଲେ କେନ୍ତା ବତରେ ଡାକମା ବୋଇଲେ? ବତରେ, ବତରେ, ଯେନ୍ତି ଝାଲ ନାଇଁ ଦେବା। ସତେ ରେ ବନି। ହଁ। ଝାଲ ନାଇଁ ଦେବା ବୋଇଲେ ହେବା କାଁ? ଝାଲ ତ ଦେବା, ଇଟା ଗରମ ମାସ। ଚାକରି ପାଇ ଝାଲ ନାଇଁ ଦିଏ। ସତେ କାଁ? ଡାକମା ତ। ମାଗୋ ଗିରି ନନ୍ଦିନୀ, ଦୁଃଖ ନାଶିନୀ, ଅନ୍ନପୂର୍ଣ୍ଣା ଅଭୟା, ଏ ନନୀ, ମାଗୋ ସିଂହବାହିନୀ, ମହିଷାମର୍ଦ୍ଦିନୀ ମାଗୋ। ଛାଡ଼ବୁ ତ ଗୁଟା ଗୁଟା। ଢାଙ୍କି ଦେ ଛତ୍ର ଛାୟା। ଏ ମା, ପୁରା ଢାପ, ପୁରା ଢାପ, ପୁରା ଢାପ। ନିନିକେ ବି ଢାପି ଦେବା। ମାଗୋ ଗିରି ନନ୍ଦିନୀ, ଦୁଃଖ ନାଶିନୀ, ଅନ୍ନପୂର୍ଣ୍ଣା ଅଭୟା। ଏ ନନୀ, ତାହେଲେ ଭଗବାନକେ ଡାକମା। ହଁ। ସତ ଡାକମା। ସତ ଡାକମା ଜାନିଛ? ମାଗୋ ଗିରି ନନ୍ଦିନୀ, ଦୁଃଖ ନାଶିନୀ, ଅନ୍ନପୂର୍ଣ୍ଣା ଅଭୟା। ମାଗୋ ଗିରି ନନ୍ଦିନୀ, ଦୁଃଖ ନାଶିନୀ, ଅନ୍ନପୂର୍ଣ୍ଣା ଅଭୟା। ମାଗୋ, ମାଗୋ ମହିଷାମର୍ଦ୍ଦିନୀ, ସିଂହବାହିନୀ ମାଗୋ, ଢାଙ୍କି ଦେ ଛତ୍ର ଛାୟା। ମାଗୋ ମହିଷାମର୍ଦ୍ଦିନୀ, ସିଂହବାହିନୀ ମାଗୋ, ଢାଙ୍କି ଦେ ଛତ୍ର ଛାୟା। ମାଗୋ ଗିରି ନନ୍ଦିନୀ, ଦୁଃଖ ନାଶିନୀ, ଅନ୍ନପୂର୍ଣ୍ଣା ଅଭୟା। ମାଗୋ ଗିରି ନନ୍ଦିନୀ, ଦୁଃଖ ନାଶିନୀ, ଅନ୍ନପୂର୍ଣ୍ଣା ଅଭୟା। ଏ ନନୀ, ତାପରେ କେନ୍ତା ହେଇଥିଲା ଜାନିଛ? ଆଜି ଫୁଲ ହେଇଛେ। ହଁ। କେନ୍ତା ଦିଶୁଛେ ନା ମୁନା କହ ତ ଆଜି? ହଁ। ଏ ମା, ତମ ନନୀ ପୁରା ଶିରବେଦି ମିତାନା ଭାଞ୍ଜି। ସତେ କାଁ? ଭଲ ନାଇଁ ଲାଗବା। ଏ ମା, ଆଜି ସପନ ସୁନ୍ଦରୀ ଦିଛୁ। କେନ୍ତା? ସତ କହ, ବିଦ୍ୟାଳୟ ତୋର ମୁଡ ଖାମି, ଆଠେ ପାନି ବୁଡ଼ି ମରବୁ। ସୁନ୍ଦରୀ କାଁ ରେ? ହେଲେ ମାମୁଁ ଗୋ, ଆମ ନୁନିଟା ଆଜି ଫୁଲ ହେଇଛି। ହଁ ଗୋ। ଦେଖୁଛ କି ନାଇଁ? ହେଲେ କେନ୍ତା ହେଇଛି ଜାନିଛ? କହିଦେମି ତ, ସତେ କାଁ? ତୁମେ ଜଗତର ମାତା, ଜାଣ ଗୋ ସନ୍ତାନ ହିତ। ପରମ ବୈଷ୍ଣବୀ ଦେବୀ, ଫେରିବ ମୋର ତୁମେ ଜଗତର ମାତ, ଜାଣ ଗୋ ସନ୍ତାନ ହିତ, ପରମ ବୈଷ୍ଣବୀ ଦେବୀ, ଫେରିବ ମୋର ଆରତ। ମାଗୋ ଗିରି ନନ୍ଦିନୀ, ଦୁଃଖ ନାଶିନୀ, ଅନ୍ନପୂର୍ଣ୍ଣା ଅଭୟା। ମାଗୋ ଗିରି ନନ୍ଦିନୀ, ଦୁଃଖ ନାଶିନୀ, ଅନ୍ନପୂର୍ଣ୍ଣା ଅଭୟା। ମାମୁଁ ଗୋ। ଓ ମା। ଇହାଦେ ଶୁନଲେ କି ନାଇଁ ଗୋ ପିଲା? କାଁ ବୋଇଲ, କାଁ ବୋଇଲ, କାଁ ବୋଇଲ? ଇହାଦେ ଶୁନଲେ କି ନାଇଁ? ମହାପୁରୁ କେଭେ ନାଇଁ ଶୁନନ୍ ବୁତା। କେନ୍ତା କଥା କହିଲେ? ତୁମେ 7 ଦିନ 7 ରାତ ଡାକଲେ ବି ମହାପୁରୁ ନାଇଁ ଶୁନନ୍। ସତେ କାଁ? ଟିକେ ମନ ଧ୍ୟାନ ଲଗେଇ କରି ମହାପୁରୁକେ ଡାକଲେ ମହାପୁରୁ ଶୁନବେ। ହଏ ଗୋ। ହଏ, ହଏ। ଇହାଦେ ଭଲ୍ ଲାଗଲା ଆମକୁ। ହେ ନା, ହେ ନା। ଇହାଦେ। ମାନେ, ହେ ନା, ହେସି ଯେ, ତମେ ହେନ୍ତାଟା। ହେନ୍ତା କାଁ? ହେନ୍ତା ଭଗବାନକେ ଟିକେ ରସେ ବସେ ଡାକବାକେ ପଡ଼ବା। ହଁ। ମାମୁଁ ଗୋ, ହେନ୍ତା ଗୋ ପିଲା, କେତେବେଲେ ତମେ ଆମକୁ ଖାଇବାକେ ଦେବ, ହଁ। କେତେବେଲେ ଆମେ ତମକୁ ଖାଇବାକେ ଦେମୁ। କାଁ କରବ, ତମର ହାଁଡ଼ି ସରେ ଆଡ଼କି ହେସି କି ନାଇଁ? ନାଇଁ ଗୋ ପିଲା। ତାପରେ ଆଡ଼କି ହେଇଯାଏସି। ହେଲେ କେନ୍ତା ବତରେ ଡାକମା ଜାନିଛ? ଛାଡ଼ ବୁତା। ମା ଗୋ, ମୋରେ ମା ଗୋ, ମୋରେ ମା ଗୋ, ମୋରେ ମା ଗୋ। ମା ଗୋ ମୋର୍ ଜଗତ ଜନନୀ। ମା ଗୋ, ମୋରେ ମା ଗୋ, ମା ଗୋ ମୋର୍ ସିଂହ ବାହିନୀ। ଆଗୋ ପିଲା, ହେନ୍ତା ହେଲେ ଯିମା ତ, ମା ତୋର ଆଖ ପାଖେ ମତେ ରଖିଥିବୁ ଗୋ। ମା ତୋର ଆଖ ପାଖେ ମତେ ରଖିଥିବୁ ଗୋ, ମା ତୋ ଛତରୁଡ଼େ ରଖିଥିବୁ ଗୋ, ମା ତୋର ଆଖ ପାଖେ ମତେ ରଖିଥିବୁ ଗୋ, ମା ତୋ ଛତରୁଡ଼େ ରଖିଥିବୁ ଗୋ, ତୋତେ ଇଷ୍ଟ ଦେବୀ ବନି ଅଛେ ବାଗି। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋର୍ ଜଗତ ଜନନୀ। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋର୍ ସିଂହ ବାହିନୀ। ମା ତୋର ଆଖ ପାଖେ ମତେ ରଖିଥିବୁ ଗୋ, ମା ତୋ ଛୁଆ ବୋଲି ମତେ ଭାବିଥିବୁ ଗୋ, ମା ତୋର ଆଖ ପାଖେ ମତେ ରଖିଥିବୁ ଗୋ, ମା ତୋ ଛୁଆ ବୋଲି ମତେ ଭାବିଥିବୁ ଗୋ, ତୋତେ ସିନ୍ଦୁର ନଡ଼ିଆ ବି ଦେବି ଗୋ ଆଣି। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋର୍ ସିଂହ ବାହିନୀ। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋର୍ ଜଗତ ଜନନୀ। ହେଲେ ମାମୁଁ ଗୋ, ଗୁଟେ କଥା କାଣା ଜାନିଛ? କାଣା ଗୋ ଭାଞ୍ଜି? ମାଙ୍କର ଆଶା ଭରସା କିମ୍ବା ମାଙ୍କର ଶ୍ରଦ୍ଧା କେନ୍ତିରେ ଥିସି ଜାନିଛ? ଓଏ ହୋଏ! କେନ୍ତିରେ ଥିସି ଜାନିଛ କାଁ? ବୋଇଲେ ପିଲା ଫେର ହୋଏ ହୋଏ। ସେଟା ହଉଛେ ସେଟା। ସତେ କାଁ? ହେଲେ ମାମୁ ଗୋ, ଓ ମା। ଗୁଟେ କଥା କାଣା ଜାନିଛ? ହଁ। ଆ ମୁନ୍ଦାର ମାନେ ମାଘେ ସୁକୁସି, ଦୁକୁହୁଲା କାଇଁ ଥିସୁ ବସି, ଭକତର ଭାବେ ଯାଏ ସୁରସି, ମହାମାଇ ଗୋ ମୋ ସୁନା ମୁଖୀ। ଆକେ ପୂଜା ତତେ ଦେମି ମୁଇଁ, ନାଇଁ ପାରୁତେ ଗୋ ମୁଇଁ ଜାନି, ଆ ଡାକି ଡାକି ତତେ ଥକି ଗନି, ଆଖି ଝରୁଛେ ମୋର୍ ଆଖିର୍ ପାନି। ମତେ ଗୁଡ଼େ ଆଡ଼ି ତୁଇ ନାଇଁ ଦେବୁ ଗୋ, ମତେ ଛୁଆ ବୋଲି ମତେ ଭାବିଥିବୁ ଗୋ, ମତେ ଗୁଡ଼େ ଆଡ଼ି ତୁଇ ନାଇଁ ଦେବୁ ଗୋ, ମତେ ଛୁଆ ବୋଲି ମତେ ଭାବିଥିବୁ ଗୋ, ମତେ ସିନ୍ଦୁର ନଡ଼ିଆ ମୁଁ ଦେମି ଗୋ ଆନି। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋର୍ ଜଗତ ଜନନୀ। ଆରେ ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋର୍ ସିଂହବାହିନୀ। ମାମୁ ଗୋ, ଇହାଦେ ମହାପୁରୁଷ ଶୁନଲେ କାଁ? ମହାପୁରୁଷ ତଥାପି ନି ଶୁନଲେ ବୁତା। ହଗୋ, କେନ୍ତା ଗୋ ଡାକଲେ ଶୁନବେ? ହେନ୍ତା ଡାକଲେ ମହାପୁରୁଷ ନି ଶୁନ। ଏ ବାବୁ! କାଁ ବୋଲୁଛନ୍? କାଁ ବୋଲୁଛନ୍? କିସ୍ କଲର କି ବୋଲୁଛନ୍? ଲାଲଟା। ନେଇ, ନେଇ। କିସ୍ କଲର କି ବୋଲୁଛନ୍?